ຊົ້າຂອງມື້ນີ້ກໍຂໍອະນຸໂມທະນາກັບພະສົງສາມະເນນ ຄູບາອາຈານວັດເຮົາ ທີ່ມື້ວານຫັ້ນກໍຊ່ອຍກັນທຳຄວາມສະອາດພະປະທານ ແລ້ວກໍທັງເຊັດທຳຄວາມສະອາດໂຕະໝູ່ບູຊາແທ່ນພະ ເຊັດຂີ້ເຫຍື້ອຂີ້ຝຸ່ນ ພະໄມ້ແດ່ ຫຼວງພໍ່ແສນເມືອງ ປະທານໃນສາລາເຮົາ ແລະ ສ່ວນໜຶ່ງຫຼວງພີ່ປ້ອມກໍເຮັດຢູ່ທາງວິຫານ ເອົາຜ້າຄຸມເກົ່າຢາ ເອົາຜ້າຄຸມເກົ່າອຸດໝ່ອງທີ່ຊິເທປູນ. ທາງຍາດໂຍມຜູ້ໃຫຍ່ເພິ່ນກໍມາເບິ່ງມາຊ່ອຍງານນຳວັດ ກໍຄູບາອາຈານທຸກຮູບທຸກອົງກໍຂໍອະນຸໂມທະນານຳ. ເມື່ອວານນີ້ກໍທາງອຳເພີເພິ່ນກໍແຈ້ງມາວ່າຊິມີການປະຊຸມຂອງຝ່າຍສາທາລະນະສົງເຄາະຈັງຫວັດບຶງການ ເປັນຝ່າຍສາທາລະນະສົງເຄາະຂອງຄະນະສົງຂອງຈັງຫວັດ. ເພິ່ນກໍຈະມີການປະຊຸມກ່ຽວກັບສະຖານະການໄວຣັສໂຄວິດ-19 ນີ້ແຫຼະ. ແຕ່ວ່າການປະຊຸມນີ້ກໍ ເພິ່ນກໍບໍ່ໃຫ້ໄປປະຊຸມຮ່ວມກັນ ກໍເລີຍຕ້ອງປະຊຸມຜ່ານອິນເຕີເນັດນີ້ແຫຼະ ອອນລາຍ ລະບົບຊູມ. ບໍ່ເຄີຍເຮັດຈັກເທື່ອເດ້. ເພິ່ນປະຊຸມກໍເປີດມືຖືຂຶ້ນມາ ແລ້ວກໍເຫັນໜ້າເຫັນຕາກັນເບິດລະບັດນີ້. ແຕ່ລະອຳເພີກໍຈະມີທາງປະທານກໍຄືພະຄູໂອພາດ ທຳມະລົດ ເຈົ້າຄະນະອຳເພີເມືອງບຶງການ ກໍເປັນປະທານສາທາລະນະສົງເຄາະຂອງຈັງຫວັດ ແລ້ວກໍຈະມີປະທານຝ່າຍສາທາລະນະສົງເຄາະຂອງແຕ່ລະອຳເພີ ທັງແປດອຳເພີກໍໄດ້ປະຊຸມຮ່ວມກັນ ແລ້ວກໍມີເລຂາຫຼວງພໍ່ຈັງຫວັດນຳ ແລ້ວກໍເລຂາບາງສ່ວນ. ກໍມີຜູ້ອຳນວຍການສຳນັກງານພະພຸດທະສາສະໜາຂອງຈັງຫວັດບຶງການໄດ້ເຂົ້າຮ່ວມປະຊຸມນຳ ເພາະວ່າສະຖານະການໂລກໄວຣັສໂຄວິດ-19 ນີ້ ຕອນນີ້ນີ້ທາງຕ່າງຈັງຫວັດ ຫຼືວ່າທາງໃນກຸງເທບກໍຮູ້ສຶກວ່າແຜ່ລະບາດກັນຫຼາຍ, ຄົນທີ່ຕິດເຊື້ອ ແລ້ວກໍຕາຍກໍຫຼາຍລະ, ຕິດເຊື້ອອາການຮຸນແຮງກໍຫຼາຍ. ອັນນີ້ກໍຮູ້ສຶກວ່າເປັນວິກິດ ເປັນວິກິດລະ ກໍຈຳເປັນທີ່ທາງຄະນະສົງຂອງຈັງຫວັດບຶງການ ກໍຄົງຈະໄດ້ປະຊຸມປຶກສາຫາລືກັນ ແລ້ວກໍຫາວິທີທາງທີ່ຊິຮັບມື ເພາະວ່າຈັງຫວັດບຶງການຂອງເຮົານີ້ກໍຍັງບໍ່ຫຼາຍສ່ຳຈັງຫວັດອື່ນ ຢ່າງຈັງຫວັດສະກົນ ຫຼືວ່າຈັງຫວັດອຸດອນຈັ່ງຊີ້ ຜູ້ທີ່ເພິ່ນຕິດເຊື້ອ ຜູ້ທີ່ເພິ່ນຕ້ອງຮັກສາຕົວກໍຈະເຂົ້າໂຮງບານໃຫຍ່ ເຂົ້າອຸດອນແດ່ຈັ່ງຊີ້ ສະກົນກໍຫຼາຍ. ຄົນທີ່ຈະກັບມາບ້ານກໍມາກັກຕົວຈັ່ງຊີ້ ມາກັກຕົວ ມາຮັກສາ ກໍຈະເປັນພາລະ ເປັນສິ່ງທີ່ໜັກໃນສ່ວນຂອງທາງໝໍ ພະຍາບານ ຄະນະແພດ ທາງໂຮງພະຍາບານຕ່າງໆ. ທັງນີ້ຄະນະສົງເຮົາກໍເລີຍປະຊຸມກັນວ່າຊິຕຽມການຊ່ອຍກັນຈັ່ງໃດ. ບັດຖ້າຈັງຫວັດບຶງການເຮົານີ້ເກີດວິກິດຕິດຂຶ້ນມາຫຼາຍຈັ່ງຊີ້ນະ ເພິ່ນກໍເລີຍ ທາງສຳນັກງານພຸດທະສາສະໜາຈັງຫວັດກໍເລີຍແຈ້ງມາວ່າ ຈະປະກາດ ຈະຮ່າງປະກາດຂອງຈັງຫວັດບຶງການວ່າ ສາມຂໍ້ ເພິ່ນວ່າ ເພິ່ນແຈ້ງມາວ່າສາມຂໍ້. ຂໍ້ໜຶ່ງນີ້ ໃຫ້ວັດທຸກວັດໃນຈັງຫວັດບຶງການນີ້ ຮັບພາລະ ເວລາມີຜູ້ທີ່ຕິດເຊື້ອໂຄວິດ ແລ້ວກະຕາຍດ້ວຍໄວຣັສໂຄວິດນີ້ ຮັບເຜົາໃຫ້ຟຣີ. ວັດໃດທີ່ມີເມນ ຫຼືວ່າມີຄວາມພ້ອມ ກໍຄືເພິ່ນວ່າໃຫ້ແຕ່ລະວັດນີ້ຮັບເຜົາໃຫ້ຟຣີ ບໍ່ມີຄ່າໃຊ້ຈ່າຍຫຍັງເລີຍນະ ໃຫ້ວັດນີ້ຊ່ອຍສົງເຄາະໄປເລີຍ ຮັບແບບວ່າເຮົາເຕັມໃຈ ພ້ອມທີ່ຈະຊ່ວຍ ເພິ່ນວ່າ. ແຕ່ວ່າບາງທີ່ບາງແຫ່ງກໍອາດຈະບໍ່ພ້ອມເລື່ອງຂອງເມນ ເລື່ອງອີ່ຫຍັງຕ່າງໆກໍດີ ແຕ່ວ່າເຮົາເປັນການສະເໜີເຈດຕະນາລົມທີ່ຢາກຈະຊ່ວຍໃນສະຖານະການທີ່ມັນຈຳເປັນຕ້ອງຊ່ອຍກັນ. ທາງເພິ່ນກໍເລີຍວ່າບໍ່ມີຄ່າໃຊ້ຈ່າຍ ເວລາເຜົາ ເວລາຫຍັງຮັບ ເພາະວ່າບໍ່ມີໃຜຢາກຮັບເດ້ ບໍ່ມີໃຜຢາກຮັບ ມັນຢ້ານຕິດເຊື້ອກັນເບິດບ້ານຊີ້ນະ. ແຕ່ວ່າເຮົາກະແຈ້ງໄປວ່າເຈດຕະນາລົມທີ່ດີ ຕ້ອງການຊ່ວຍເຫຼືອເພື່ອນມະນຸດນຳກັນ. ຂໍ້ສອງ ຂໍ້ສອງກໍຄືໃຫ້ວັດ ທຸກວັດນີ້ເປັນທີ່ຮອງຮັບການກັກຕົວ ການກັກຕົວກັກກັນຜູ້ທີ່ມາຈາກກຸງເທບ ມາຈາກຕ່າງຈັງຫວັດ ກັບມາບ້ານພູມລຳເນົາ ກໍຄືໃຫ້ມາກັກຕົວຢູ່ວັດໄດ້ ຫຼືວ່າຈະເປັນໂຮງພະຍາບານສະໜາມໄດ້. ອັນນີ້ກໍແມ່ອອກກໍຊິຢ້ານແດ່ເນາະ ມາວັດນີ້ກໍແມ່ອອກມາຈັງຫັນກໍບໍ່ຄັກ ກິນເຂົ້າບໍ່ແຊບຫັ້ນລະ ບໍ່ຢາກໃຫ້ມາບັດນີ້ເນາະ ເນາະ. ອັນນີ້ກໍເປັນຂໍ້ສະເໜີທີ່ເພິ່ນສະເໜີມາຫັ້ນນະ ແຕ່ວ່າເພິ່ນກໍຈະມາພິຈາລະນາອີກເທື່ອໜຶ່ງ. ທາງເຈົ້າໜ້າທີ່ສາທາລະນະສຸກກໍຈະມາພິຈາລະນາວ່າ ວັດເຮົານີ້ເໝາະສົມບໍ່? ມີສາລາພຽງພໍບໍ່? ໄກຜູ້ໄກຄົນແດ່ບໍ່? ຊີ້ນະ ເຂົາເຈົ້າກໍຊິມາພິຈາລະນາ. ແຕ່ວ່າ ຜອ ເພິ່ນວ່າສະເໜີໄປຊື່ໆ ຄັບ ເຮົາສະເໜີວ່າຢາກຊ່ອຍ ແຕ່ວ່າຄົນທີ່ຈະມາພິຈາລະນາກໍຄືພຸ້ນລະ ເຈົ້າໜ້າທີ່ເຂົາເຈົ້າທີ່ເຂົາເຈົ້າດູຄວາມເໝາະສົມ ຄັບ. ໝ່ອງໃດທີ່ມັນໃຊ້ໄດ້ ປ່າຊ້າບໍ ຫຼືວ່າເຮົາມີກຸຕິບາງຫຼັງທີ່ມັນວ່າງຢູ່ໄກໝູ່ຈັ່ງຊີ້ ເພິ່ນອາດຈະພິຈາລະນາໄດ້. ເພິ່ນກໍເລີຍວ່າ ບາດນີ້ທຸກວັດໃນຈັງຫວັດບຶງການກໍມີຫຼາຍ ກໍສາມາດຮອງຮັບໄດ້. ບັດຍາມຄົນເປັນຫຼາຍໆ ຕິດຫຼາຍໆ ຈັ່ງຊີ້ນະ ເພື່ອວ່າກະຈາຍກັນໄປຊ່ອຍກັນ. ຖ້າລວມໝ່ອງໃດໝ່ອງໜຶ່ງກໍຈະເປັນພາລະທີ່ຮັບຜິດຊອບຫຼາຍຈັ່ງຊີ້ຄັບ. ແຕ່ວ່າຈັງຫວັດເຮົານີ້ກໍເປັນບໍ່ຫຼາຍ ກໍບໍ່ຄ່ອຍຕາຍນຳ ແລະ ເຮົາກໍປ້ອງກັນດູແລກັນໄດ້ ການເຂົ້າການອອກ ທັງຟາກຂອງຝັ່ງລາວນຳ ທັງຕ່າງຈັງຫວັດນຳຊີ້ນະ ກໍຖືວ່າໜ້ອຍກວ່າຈັງຫວັດອື່ນໆ. ອັນນີ້ເພິ່ນກໍວ່າຂໍ້ສາມ ເພິ່ນວ່າ ເພິ່ນສະເໜີວ່າຂໍ້ທີສາມນີ້ ໃຫ້ແຕ່ລະອຳເພີນີ້ ໃຫ້ມີສູນສົງເຄາະຜູ້ທີ່ປະສົບອັນໄພບັນຫາຈາກໂລກໂຄວິດ-19 ແປວ່າຕັ້ງເປັນສູນບໍລິຈາກຮັບຈະຕຸປັດໄຈກໍດີ ຮັບສິ່ງຂອງ ພວກພັດລົມ ຜ້າຫົ່ມ ຂອງໃຊ້ທີ່ຈຳເປັນ ກ່ຽວກັບສະຖານະການໂຄວິດ ໃຫ້ມີສູນປະຈຳອຳເພີສູນໜຶ່ງ ໃຫ້ວັດເຈົ້າຄະນະອຳເພີນີ້ເປັນສູນລວມຢູ່ຫັ້ນກໍໄດ້ຈັ່ງຊີ້ນະ. ບາດນີ້ເມື່ອເພິ່ນແຈ້ງມາວ່າຂໍຮັບບໍລິຈາກຊ່ອຍກັນ ເຮົາກໍຈະໄປລວມໝ່ອງນັ້ນ. ບາດນີ້ປັດໄຈຕ່າງໆທີ່ລວບລວມກັນໄວ້ຢູ່ທີ່ສູນສົງເຄາະ ທາງອຳເພີ ກໍຄືທາງນາຍອຳເພີ ຫຼືວ່າຜູ້ວ່າລາຊະການຈັງຫວັດນີ້ ກໍຈະເຊື່ອມກັນກັບຄະນະສົງຄັບ. ເຮົາບໍ່ໄດ້ໄປແຈກທົ່ວທີບເດ້ ບໍ່ແມ່ນວ່າເອົາໄປເອງນະ ບໍ່ແມ່ນວ່າຢາກເອົາໄປໝ່ອງໃດກໍເອົາໄປເອງ ແຕ່ວ່າຈະເປັນການປະສານງານລະຫວ່າງໜ່ວຍງານລາຊະການ ໃຫ້ມີສ່ວນຮ່ວມນຳກັນ. ເພິ່ນກໍຢາກໄດ້ຜົນງານນຳ ເພິ່ນວ່ານະ. ບາງທີຄະນະສົງຄູບາອາຈານເພິ່ນສົງເຄາະຕະຫຼອດ ໄປຊ່ອຍໝ່ອງນັ້ນໝ່ອງນີ້ ບາງທີເຮົາກໍບໍ່ໄດ້ແຈ້ງ ຫຼືວ່າປະກາດເປັນຂ່າວສານກະຈາຍໄປ ກໍຈະຮູ້ສະເພາະເປັນກຸ່ມ ເປັນຜູ້ທີ່ຮູ້ຈັກເທົ່ານັ້ນ. ບັດນີ້ເພິ່ນກໍເລີຍວ່າ ສັກກະຍະພາບ ຫຼືວ່າກຳລັງຂອງຄະນະສົງກໍມີຫຼາຍ ຖ້າມາລວມກັນເຮັດຊ່ອຍກັນຈັ່ງຊີ້ ແລ້ວກໍບໍລິຈາກໃຫ້ມັນເປັນກິດຈະລັກສະນະ ກໍຈະສາມາດຊ່ວຍເຫຼືອກັນໄທບ້ານໄທເມືອງທີ່ເພິ່ນເດືອດຮ້ອນໄດ້. ທາງສຳນັກພຸດກໍຂໍພັດລົມ ພັດລົມທາງຄະນະສົງນີ້ ອຳເພີລະຫ້າໂຕ ອຳເພີລະຫ້າໂຕ ບັດນີ້ເຮົາມີແປດອຳເພີ ກໍປະມານ 40 ໂຕ ກໍຈະໄປມອບລວມກັນທີ່ສາລາກາງຈັງຫວັດວັນທີ 30. ອັນນີ້ກໍຄົງຊິໄດ້ແຈ້ງໄປທາງຫຼວງພໍ່ເຈົ້າຄະນະອຳເພີໃຫ້ຮັບຊາບວ່າການປະຊຸມເປັນແນວໃດ ແລ້ວກໍຊິລາຍງານໃຫ້ເພິ່ນຊາບ. ຫຼາຍວັດກໍຄົງຊິພໍໄດ້ຢູ່ດອກ ພັດລົມເນາະ ພັດລົມຫ້າໂຕຊີ້ນະ ພັດລົມກໍຈະໄປຊ່ອຍກັນ ໄປລວມກັນ. ທາງອາຈານຈັດພົງມື້ວານນີ້ກໍ ເພິ່ນກໍເລີຍເຂົ້າມາຄຸຍວ່າມີນັດກັບໝໍວັນທີ 2 ເນາະ 2 ຫຼື 3 ອາຈານ 2 ເນາະ ວັນທີ 2 ສິງຫາ ຕ້ອງໄດ້ເຂົ້າກຸງເທບ. ເພິ່ນກໍເລີຍມາແຈ້ງໝໍນັດ ບັດນີ້ມັນບໍ່ເປັນຕາໄປ ບໍ່ເປັນຕາໄປ ມັນອັນຕະລາຍ ມັນສ່ຽງກັບໂລກກັບໄພ ເພິ່ນກໍເລີຍມາແຈ້ງວ່າກໍຊິບໍ່ໄດ້ໄປ. ຖ້າໄປແລ້ວກໍຄົງຈະອັນຕະລາຍ ຍາກລຳບາກ ກັບມາກໍຈັກຊິເປັນແນວໃດນະ ສະຖານະການມັນຍັງບໍ່ປອດໄພ ການໄປການມາກໍບໍ່ສະດວກປານໃດ. ລົດທົວທີ່ເພິ່ນແລ່ນກໍຊິມີລົດທີ່ມາສົ່ງຄົນປ່ວຍ ມາສົ່ງຄົນປ່ວຍກັບບ້ານ ກັບໄປໂຮງບານຈັງຫວັດຈັ່ງຊີ້ນະ ຫຼືວ່າຜູ້ທີ່ເພິ່ນຢາກກັບມາກໍຄືມາສົ່ງ ແລ້ວກໍມາເຂົ້າທີ່ກັກກັນ ກັກກັນໂລກຈັ່ງຊີ້. ແຕ່ວ່າການສັນຈອນໄປມາຕາມທຸລະກິດຕ່າງໆ ສ່ວນຕົວຕາມປົກກະຕິທີ່ເຮົາເຄີຍໄປເຄີຍມາ ກໍບໍ່ເປັນຕາໄປປານໃດນະ ມັນບໍ່ປົກກະຕິປານໃດ. ແມ້ແຕ່ທາງໂຮງຮຽນເດັກນ້ອຍກໍຍັງປິດນະ ປິດຮຽນ ເດັກນ້ອຍກໍບໍ່ໄດ້ໃຫ້ໄປໂຮງຮຽນ. ອີ່ຫຍັງຕ່າງໆກໍເພິ່ນກໍປ້ອງກັນບໍ່ຄືເກົ່າຈັ່ງຊີ້ນະ. ບັດນີ້ສະຖານະການມັນເປັນຈັ່ງຊີ້ ຜິດກັນຫຼາຍກໍມີບັດ ມີແຕ່ເລື່ອງຜິດກັນ ຄົນກໍເລີ່ມມາຮ້າຍກັນ ດ່າກັນ ຜິດກັນ ຄວາມຄິດເຫັນຕ່າງໆກໍແຕກຕ່າງກັນໄປ ຕ່າງຄົນກໍຕ່າງສະແດງອອກມາ ມາຕໍ່ຕ້ານ ມາສູ້ກັນ. ກໍນັ້ນແຫຼະ ສະຖານະການມັນບໍ່ປົກກະຕິ ກໍຈຳເປັນຕ້ອງມີສະຕິ. ອັນໃດທີ່ເຮົາມອງເຫັນໂທດ ປະໂຫຍດສ່ວນໜ້ອຍຂອງເຈົ້າຂອງ ແລ້ວກໍປະໂຫຍດສ່ວນລວມ ກໍຄົງຕ້ອງເລືອກ. ແຕ່ຖ້າຜູ້ທີ່ເພິ່ນເຫັນປະໂຫຍດຂອງເຈົ້າຂອງຫຼາຍກວ່າ ມັນກໍບໍ່ສົນໃຈຫຍັງ ກໍຊິເປັນບັນຫາຕໍ່ໄປ. ມື້ນີ້ກໍຂໍອະນຸໂມທະນາອອກຕົນຍາດໂຍມສູ່ຜູ້ສູ່ຄົນເດີ. ຕໍ່ໄປກໍຕັ້ງໃຈຮັບພອນ. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ. ອິດຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຈະຕຸ ສັບເພ ປູເຣນຕຸ ສັງກັບປາ ຈັນໂທ ປັນນະຣະໂສ ຍະຖາ ມະນິ ໂຊຕິຣະໂສ ຍະຖາ. ສັບພີຕິໂຍ ວິວັດ ຈັນຕຸ ສັບພະໂຣໂຄ ວິນາສະຕຸ ມາ ເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ອະຍັນຈະ ໂຂ ທັກຂິນາ ທິນນາ ສັງຄຳຫິ ສຸປະຕິດຖິຕາ ທີຄະຣັດຕັງ ຫິຕາຍັດສະ ທຳມະໂສ ອຸປະກັບປະຕິ ໂສ ຍາຕິທຳໂມ ຈະ ອະຍັງ ນິທັດສິໂຕ ເປຕານະ ປູຈາ ຈະ ກະຕາ ອຸລາຣາ ພະລັນຈະ ພິກຂຸນະ ມະນຸປປະທິນນັງ ຕຸມເຫ